नमस्कार सांग मैंने आपण मैंने केमती अच्छा मु भल अच्छी आशा कर बहुत ही बढ़िया थे। भगवान समस्त को भलरे रखु। आग को महाविश्व बना संक्रांति आसूँ तो समस्ते भलरे एंजॉय करूँ। एबे तो झामु यात्रा भी चलो बहुत भल। तो आज ब्लॉग मुझे स्टार्ट कर शेष पर्यंत निश्चय देखिए आपको निश्चय भल लगे। मुझे कहूँ आपको जो मैंने मो चैनल नुआ देखुं प्लीज़ गोटे छोट सब्सक्राइब कर दिंतु। आउ जो मैंने मो चैनल आगु अच्छा से बहुत बहुत प्यार बहुत बहुत धन्यवाद। आउ आपको बहुत भल पाए। तो आज चलतु भिडियोटा स्टार्ट करें। आपण मैंने प्लीज शेष पर्यंत देखिए जमा भी स्किप करेंगे। तो मुझे सकाଳେ बनई आज बादाम खीरी। आउ क्या क्या बादाम खीरी पसंद निहाती कमेंट द्वारा जन। मत बादाम खीरी बहुत भल लगे। बादाम खीरी नड़िया खीरी राशि खीरी माने को भी खीरी आपण मैंने मत दिंतु। जदि खाली भातटा जो माने हो जाइथिबो भी से जदि आपण चीनी फेंटिकी देदेवे से जो भात होता हो खटा भात होता हो मिठा भात होता हो लुणी भात होता हो खाली चीनी टी पड़िया दरकार। मुझे खीरी भाविकी खाईनेबी। मत खीरी बहुत पसंद। जदि किए पचारे मो फेवरेट कौन ताहले मु कहबी मोर खीरी। खीरीटा मोर बहुत पसंद मते। तो मु कौन कल सकाल टे बादाम खीरी कर देइथिली। तापर मु खाई नेली। सान को बादाम खीरी बिल्कुल भी पसंद ना बिल्कुल नुह एत पसंद नुह टिके खाइबे आउ पुओ को बादाम खीरी भी पसंद। तो ताकू खुएदेला भितर सार पलैथिले मार्केट। एपटे मु कौन करथिली ना पियाज रसुण अदा सब छड़े दउथिली। तापर सार पलि आसथिले मार्केट रू कौन नहीं कि ना माछ मुंड गुड़ा देखुछन तो केते बड़ बड़ होईची। तो मु देखिकी मुंड गुड़ा छानिया आउ से जेतिकी मुंड आनी नांती ताठू माछ जेतिकी नाही ताठू 2 डबल अच्छी आज बिहन माने यही खरा दिने भी माछर बिहन आसूची एटा मु जान नथली। वर्षा दिन आसे किंतु खरा दिने भी माछर बिहन देखंतु पूरा गोटे गिन्नारे पूरा अध गिन्ने बिहन आसी जाइची। आउ से सबको कौन करी भाबुतली। तापर भाविली नाई गोटा भल जिनस बनैबी। आपने शेष पर्यंत देखूँ निश्चय जापर भल जिनसटा कौन माछ बिहन जो मैंने जानना एमती बनाते बोली थे बनइबे। एपटे मुझे कौन कल ना पुओ डाली टे बनई डाली टे छुंक मारिदी फुटे दी डालीटा को कौन पाना पुओ तो माछ भात खाई पारबनी ना तापाई डाली निश्चय दरकार। ता सहित आलू भी सीझी दी मु से तार एपटे रेडी होगले। एपटे सार कौन कल माछ फाछ सब पूरा धुआ धुई करके रेडी करदे। आमर एबे रेडी हम कौन ना मसला भजा कोटा हम आउ कोटा हम आमर खाली नॉर्मल भजा जोटा माने नॉर्मल भजा हम सेटा तरकारी पई। मसला भजा जोटा हम सेटा खाली खाजिबो। ता सहित पखाळ मु तो खाए आप जानते समस्ते पखाळ सहित। तो मु बाहर करी कौन ना लुण हल्दी सब दे दुआ कि मु मोर रेडी करदेली। एपटे कौन पाइना मत आहरी पुओ पाखक जीवार अच्छे से तार बसिकी से टीवी देखुव। तो से मु सान को ये सब जिनस दे सारा पर आउ देखो माछ मुंडटा मत लगुच केवल 2टा जाक मुंड पूरा केजीटे हो बोधे पूरा 500 पूरा केजीटे एत बड़ बड़ होता जे सार एपटे माछ भाज दौरान। मो पुओ को लेकिन जूस दूसरी पीवाई जेहेतु खरा दिनटा ना से किसी ना कि पीबुची सब बेले मु घंटे छाड़ी अध घंटे छाड़ी से न पीऊ बाध्य हो करी चामचटे पीऊ 2 चामच पीऊ ताकू मु दूसरी कौन पाना ता गला सुखीज से छोट पिला जानीपरनी। तापर जूस नहीं पीवाई ग्लासटे नहीं से पिलानी। और देखो छोट पिला मत ये टाइमटा मत एत बढ़िया लगे। मत कह मामा टी आंकुची करदे मामा टी धरी पका मत बहुत भल लगे जमती माने मो जीवनटा पूरा सार्थक हो गला पिला जन्म कर। तो मत बहुत भल लगे। आ देखो मुझे सब कै से कला माने से नाचो बल्ले बल्ले कह बसिकी। तो तापर सार एपटे माछ भजा पूरा बढ़िया से भाजी देते देखुच पार्टी आपण मैंने एपटे से खाइबे तरकारी बोली से बनाऊँ। मत तरकारी जमा पसंद नुह कौन पाइना मत माछ भजा पखाळ भात। तो पुओ को गाधी पादी कि मुझे रेडी करदेकी बनईदेली भात डाली तार ताको भात डाली खुई सारा पर देखिली सार पूरा बढ़िया से हो जाइए तरकारीटा माछ भजा। तो मोर बढ़िया से भजा हो गला। तो तापर मुझे कौन कल पुओ को शुए देकी आसली हारी एपटे माछ माने बाढ़ियापाई खाइबापाई। तो से भात बाढ़ी नहीं आउटे आलू जो रखी थी ताकू पोड़ी देती गैस रे। ता सहित टमाटो फाड़े थी से आमिष हो तो फ्रिज कौन रखे बोली भी पोड़ी देती ना टमाटो मोर आज दरकार नाला। एपटे मुझे देखुली जंगल बुक विश्वास करें सांग सब भिडियो कहूँ यहाँ मोर पूरा फेवरेट हो कि देखुनी किंतु यहाँ जब न देखुची मत कांद लगुच कौन पाई के जाने मुझे जानी गोटे इमोशन मोर होपर मुझे कहतु नहीं आसली से देखी सारी तापर पलि आसली एपटे भात नहीं कि मोर पखाळ भात।
ତା ସହିତ ଆଜି ଟିକେ ମିକ୍ସଚର୍ ଆଣିଛି କ'ଣ ପାଇଁ ନା ମିକ୍ସଚର୍ଟା ସାର୍ ଦେଖିଲା ପରେ କହିଲେ କି ମୁଁ ତୁମ ପାଇଁ ଆଣିଥିଲି କିନ୍ତୁ ତୁମେ ଖାଇଲନି ବୋଲି ଯେହେତୁ ଟିକେ ମନ ଖରାପ କଲେ ସେଥିପାଇଁ ମୁଁ ଭାତରେ ନେଇକି ପଳେଇ ଆସିଲି। ମୋତେ ଏତେ କୁଡ଼ୁମୁଡ଼ୁ ଜିନିଷ ଦିନ ରାତି ଟୁକୁଟୁକୁ କରିବା ପାଇଁ ମୋତେ ଭଲ ଲାଗେନି। ଖାଇଦେବି ତ ଏମିତି ହଁ କିଛି ଖାଇକି ରହିଯାଇଥିବି। ମୋତେ ଯଦି କିଏ ପଚାରିବ ସଂସାରରେ ତୁମେ ମାନେ କେଉଁଟାକୁ ବେଶୀ ନ କରିକି ରହିଯିବ, ମୁଁ କହିବି ଖାଇବାଟା। ସବୁବେଳେ କିଛି ନା କିଛି ଖାଇବା ପାଇଁ ମୋତେ ଭଲ ଲାଗେନି। ତ ଗୋଟେ ଟାଇମ୍ ଖାଇ ଦେଇଥିବି ତ ମୁଁ ରହିଯିବି। ତ ସେଥିପାଇଁ ମୁଁ କୁଡ଼ୁମୁଡ଼ୁ ଜିନିଷ କିଛି ଖାଏନି, ବହୁତ ସାରା ଜିନିଷ ଘରେ ରହିଯାଏ। ଆଉ ଏପଟେ ମୁଁ ଖାଉଛି ଦେଖନ୍ତୁ ମାଛ ଭଜା। ତ ଆପଣ ଜାଣିଛନ୍ତି ଲୁଣ ଲଙ୍କା ରସୁଣ ଦେଇଦେଲେ ତା'ର ଟେଷ୍ଟଟା ପୁରା ମାନେ ବହୁତ ହି ବଢ଼ିଆ ଲାଗେ। ତ ମୁଁ ଖାଉଥିଲି, ଏପଟେ ସାନକୁ ବି ବାରବାର ଅନଉଥିଲି ସେ ତାଙ୍କ ଖାଇବାଟା ସେ ତ ବନେଇଛନ୍ତି ଆଉ ସେ କ'ଣ କହିବେ, ଭଲ ଲାଗୁଥିବ ନିଶ୍ଚୟ। ତାପରେ ମୁଁ ଖାଇକି ଶୋଇପଡ଼ିଥିଲି। ମୋତେ ବହୁତ ଜୋରେ କାଟୁଥିଲା କ'ଣ ପାଇଁ ମୁଁ ଜାଣିନି। ପ୍ରାୟ ମୁଁ ଆଜି କିଛି କାମ କରିନି ହେଲେ ବି ଶୋଇପଡ଼ିଥିଲି। ସାର୍ ଏପଟେ ଉଠିକି ତାଙ୍କ ବାପ ପୁଅ ସେ ତାଙ୍କର ସୋଡ଼ା ଲେମନ୍ ସୋଡ଼ା ସେ ପିଉଥିଲେ। ମୋ ପାଇଁ ବି ଗ୍ଲାସ୍ଟେ ନେଇକି ଆସିଥିଲେ ମୁଁ ପିଇବି ବୋଲି। କ'ଣ ପାଇଁ କେଜାଣି 2 ଦିନ ହେଲା ମୋତେ ଟିକେ ଭଲ ଲାଗୁନଥିଲା। ତ ତାପରେ ମୁଁ ମୋର ଲେମନ୍ ସୋଡ଼ା ପିଉଥିଲି। ମୋତେ ଏତେ ସୋଡ଼ା ପାଣି ଏ ପାଣି ସେ ପାଣି ଏମିତି କୌଣସି ହୋଟେଲ ଗଲେ ଟିକେ ପିଇଦେବି ସିନା, ସେମିତି ଘରେ ପୁରା ଫ୍ରିଜ୍ରେ ମୋର ଆଭେଲେବୁଲ୍ ଅଛି କିନ୍ତୁ ବନେଇକି ମୁଁ ପିଉନି। ଏପଟେ ଦେଖନ୍ତୁ ମୋ ପୁଅ ପୁରା ପିଇ ପକାଉଛି, ମୁଁ ବି ପିଇଲି। ତାପରେ ସନ୍ଧ୍ୟା ସମୟ ଯେମିତି ହେଇଗଲା, ବହୁତ ସାରା ଜିନିଷ ବନେଇବା ପାଇଁ ମୁଁ ଜିନିଷ ରଖିଥିଲି। ଆଉ ଏଇ ମାଛ ମଞ୍ଜିଟାକୁ ମୁଁ ସେତେବେଳେ ଆପଣଙ୍କୁ କହିଥିଲି ବହୁତ ବଢ଼ିଆ ଡିଶ୍ଟେ ବନେଇବି। ଆଉ ଦେଖନ୍ତୁ କାଟି କୁଟାକି ସବୁ ରଖିଛି। ତା ନାଁଟା ମୁଁ ଆପଣଙ୍କୁ କହୁଛି ମାଛ ବିହନର ଚିଲି। ଆପଣମାନେ ମାଛ ବିହନଟାକୁ ବରା କରିକି ଖାଇଛନ୍ତି। ମାଛ ଭୁଜିଆ ମୁଁ ଥରେ ତା ବିହନଟାକୁ ଭୁଜିଆ ବନେଇଥିଲି, ଦେଖିବେ ମୋର ପୂର୍ବ ଭିଡ଼ିଓରେ ଅଛି। ଆଉ ଏବେ ମୁଁ ବନାଉଛି ମାଛ ବିହନରେ ଚିଲି। ମୁଁ କ'ଣ କଲା ତାକୁ ବଢ଼ିଆସେ ସାର୍ ତ ଧୋଇ ଦେଇଥିଲି। ମୁଁ ସେଥିରେ ଅଦା ରସୁଣ ପେଷ୍ଟ ଟିକେ ପକାଇଦେଲି, ସେଟାକୁ ହାତରେ ଛେଚିଥିଲି। କିଛି ମଇଦା ପକାଇଦେଲି, ବେସନ, କିଛି ଲୁଣ, ହଳଦୀ, ଲଙ୍କାଗୁଣ୍ଡ, ତା ସହିତ ମାଛ ମସଲା ପକାଇ ଦେଇ ସାରିଲା ପରେ ସେଟାକୁ ମୁଁ ବହୁତ ବଢ଼ିଆସେ କ'ଣ କରିଥିଲି, ହାତରେ ଏମିତି ଫେଣ୍ଟି ଦେଇଥିଲି। ହାତରେ ଆପଣମାନେ ଚକଟିବେ, ଚାମଚ ଆବଶ୍ୟକ ପଡ଼ିବନି। ଯେହେତୁ ଏଇଟା ହେଉଛି ମଇଦାଟା ଆଉ ତା ସହିତ ମାଛ ବିହନଟା ହାତରେ କଲେ ସେଇଟା ଭଲରେ ଲାଗିବ। ତ ମୁଁ କରିକି କ'ଣ ହେଲା ନା ତାପରେ ଗୋଟେ ସାଇଡ଼୍ରେ ତେଲ ବସାଇ ଦେଇଥିଲି। ଆଉ ଏବେ ଦେଖନ୍ତୁ କେତେ ସୁନ୍ଦରିଆ ହେଇଛି। ଏବେ ମୁଁ ତାକୁ ଧୀରେ ଧୀରେ ଗୋଟେ ଗୋଟେ କରିକି ଛାଣି ନେବେ। ଆଉ ଆପଣ ବିଶ୍ୱାସ କରିବେନି, ମୁଁ ଆଜି ଫାର୍ଷ୍ଟ ଟାଇମ୍ ବନେଇଛି। ଆପଣମାନେ ବି ବନେଇକି ଖାଆନ୍ତୁ, ବହୁତ ହି ବଢ଼ିଆ ଲାଗିବ। ଆପଣମାନେ ନିଶ୍ଚୟ କମେଣ୍ଟ ଦ୍ୱାରା ଜଣାଇବେ ଆପଣମାନଙ୍କୁ କେମିତି ଲାଗିଲା ବୋଲି। ମୁଁ ଯେମିତି କରୁଛି ଆପଣମାନେ ସେମିତି ପୁରା କରିବେ, ବହୁତ ଭଲ ଲାଗିବ। ମୁଁ କ'ଣ କରିଥିଲି ନା ଦେଖନ୍ତୁ ପୁରା ବଢ଼ିଆସେ ତାକୁ ଛାଣି ନେଇଥିଲି। ଛାଣି ସାରିଲା ପରେ ତାକୁ ଆପଣ ଟିକେ ରୋଷ୍ଟ କରିକି ଛାଣିବେ। ଆଉ ମୋର ଯେହେତୁ ଗୋଟେ ମାଛ ଥିଲା ମୁଁ ତାକୁ ବି ନେଇକି ପଳେଇ ଆସିଲି, ତାକୁ ଖଣ୍ଡ ଖଣ୍ଡ କରିକି ରଖିଦେଇଥିଲି। ପୁଣି ଥରେ ମୁଁ କ'ଣ କଲି ନା କିଛି ତେଲ ବସାଇଦେଲି, ସେଥିରେ କଟା ଛୋଟ ଛୋଟ କାଟିକି ରଖିଥିଲି ରସୁଣ ତାକୁ ପକାଇଦେଲି। ଯେମିତି ରସୁଣଟା ହେଇଗଲା ତାପରେ ମୁଁ ପିଆଜ ପକାଇ ଦେଇଥିଲି। ଆଉ ପିଆଜ ହେଇସାରିଲା ପରେ ମୁଁ ଯେଉଁ ରଖିଥିଲି କ୍ୟାପ୍ସିକମ୍ ତାକୁ ପକାଇଦେଲି। କ୍ୟାପ୍ସିକମ୍ ପକାଇ ସାରିଲା ପରେ କଞ୍ଚା ଲଙ୍କା ରଖିଥିଲି, କଞ୍ଚା ଲଙ୍କାକୁ ବି ମଧ୍ୟ ପକାଇଦେଲି। ତା ସହିତ ମୁଁ ରଖିଥିଲି କ'ଣ ନା ଟମାଟୋ, ବିଲକୁଲ ବି ମାନେ ବେଶୀ ଟମାଟୋ ସସ୍ ଦେବେନି ଯେହେତୁ ସେଇଟା ଖଟା ନହେଲେ ଲାଗିବ। ତ ମାନେ ଆପଣମାନଙ୍କୁ ଭଲ ଦେଖାଯିବା ଭଳି ଅଳ୍ପ ଟମାଟୋ ସସ୍, ଚିଲି ସସ୍, ମୋର ସେଇଟା ରେଡ଼୍ ଚିଲି ସସ୍ ଥିଲା। ତ ଆପଣ ଭାବିନିଅନ୍ତୁ ଦୁଇଟା ଯାକ ଟମାଟୋ ସସ୍ ପକାଇ ଦେଇଛି ବୋଲି। ରେଡ଼୍ ଚିଲି ସସ୍କୁ ଟମାଟୋ ସସ୍ ପକାଇ ଦେଇ ସାରିଲା ପରେ ମାଛ ମଞ୍ଜିକୁ ସେଥିରେ ପକାଇଦେବେ। ଅଳ୍ପ ହାଲକା ଲୁଣ ଦେଇଦେବେ, ଟିକେ ଚିନି ଦେଲେ ଚଳିବ, ନଦେଲେ ବି ଚଳିବ। ତ ପକାଇ ସାରିଲା ପରେ ସେଟାକୁ ଘାଣ୍ଟି ଦେଇକି ଘୋଡ଼େଇ ଦେବେ। ଧନିଆ ପତ୍ର ଟିକେ ପକାଇ ଦେଇକି ଦେଖିବେ କେତେ ସୁନ୍ଦର ଲାଗିବ। ମୁଁ ତ ଏମିତି ବନେଇକି ସାର୍ଙ୍କୁ ଦେଇଥିଲି, ସାର୍ କହିଲେ ବହୁତ ହି ବଢ଼ିଆ ହେଇଛି। ମୁଁ ଯାହା ବି ବନାଉଛି ଫାର୍ଷ୍ଟ ଟାଇମ୍ ସବୁ ବନାଉଛି, ବହୁତ ଭଲ ଲାଗୁଛି। ଆପଣମାନେ ଏମିତି ବନେଇକି ଖାଆନ୍ତୁ, କେମିତି ଲାଗିଲା କମେଣ୍ଟ ଦ୍ୱାରା ମୋତେ ଜଣାଇବେ। ଏଇଠି ମୁଁ ରହିଯାଉଛି, ଆଗକୁ ଆଉ ଗୋଟେ ଭିଡ଼ିଓରେ ଦେଖା କରିବି। ସବସ୍କ୍ରାଇବ୍ ନିଶ୍ଚୟ କରିବେ। ରହିଲି, ଜୟ ଜଗନ୍ନାଥ। ଭଲ